ବାଏ କରିଦେ ହାପିକୁ। ସେ ଖାଲି ମିଟୁ ମିଟୁ ହବ। ହାତ ଲଗା ନା, ହାତ ଉପରକୁ ଦେଖା। ହଁ। ହାପି, ପାଖିକୁ ଟିକେ ହ୍ୟାଣ୍ଡସେକ୍ କରିଦେ। ହ୍ୟାଣ୍ଡସେକ୍ କରିଦେ। କୁନୁ ବାବୁଲୁ, କୁନୁ ବାବୁଲୁ, ତୁ କୁନୁ ବାବୁଲୁ। ଖାଲି ମିଟୁ ମିଟୁ। ପାଖିକୁ ଡାକିବୁ ନାଇଁ? ହଁ, ପାଖି, ହଁ। ବାଏ କହୁଛି ପାଖି। ପାଖି ବାଏ କହୁଛି। ପାଖି ବାଏ କହୁଛି, ଦେଖୁନୁ। ବାଏ। ହ୍ୟାଣ୍ଡସେକ୍ କରିଦେ, ହ୍ୟାଣ୍ଡସେକ୍। ହ୍ୟାଣ୍ଡସେକ୍ କରିଦେ। ହ୍ୟାଣ୍ଡସେକ୍। ଏମିତି କରିଦେ। ଯା, ଏମିତି କରିଦେ। ହ୍ୟାଣ୍ଡସେକ୍, ହ୍ୟାଣ୍ଡସେକ୍। ହାପିଲୁ, ହାପିଲୁ, ଏ ହାପି, ଆସେ। ସେ ଖାଲି ମିଟୁ, ମିଟୁ, ଖାଲି ମିଟୁ, ମିଟୁ ଖାଲି ହଉଛି। ଆ, ଏ ହାପି, ଆସ, ଆସ ତ। ଏବେ ତତେ ଧରିବି, ରହିଥା। ଦୁଷ୍ଟ ହଉଛୁ ପରା। ଦୁଷ୍ଟ ହଉଛୁ ନାଇଁ, କଥା ମାନୁ ନାଇଁ, କଥା ମାନୁ ନାଇଁ। ଯା ପାଖି ଯା। ଯା ଧର। ହ୍ୟାଣ୍ଡସେକ୍। ମତେ ଡର ଲାଗୁନି। କିଛି କରିବ ନାହିଁ, ହେଲା। ଯାଉଛି ହାପି, ବାଏ, ହେଲା। Bye bye, bye bye. ପାଖିକୁ ଡାକେ, ବାଏ କରିଦେ। ବାଏ। ବାଏ ପାଖି କହିଦେ। ବାଏ। କାଇଁ ତମର ଗାଡ଼ି? ଆଜି ଆଇବ ନାଇଁ ବୋଧେ, ପଳେଇଲାଣି ଗାଡ଼ି। ତୁ ରହିଯିବୁ ଆଜି, ସ୍କୁଲ ଯିବୁନି ଆଉ? ଯିବୁ କି ନାଇଁ ଦେଖ ତ? ନାଇଁ, ଥାଉ, ଯାନା। କାର କାର ଧାନ ଏଇଟା ସବୁ? ଏଇଟା ଆମର। ଏଇଟା କାର? ଗାଡ଼ି ଆସିନି, ପାଖି କେତେବେଳେ ସ୍କୁଲ ଯିବ? ଗାଡ଼ି ବୋଧେ ପଳେଇଲା ଆଜି। ଏପଟେ ସିନା ଆସିବ ଗାଡ଼ି। ତୁ ଥା, ଜଗି ଥା, ମୁଁ ଯାଉଛି। ଆସିଲାଣି। କେତେ ଲେଟ୍ ନାଇଁ କି ଆଜି? ଦେଖ ତ ଟିକେ ଏପଟେ। ବାଏ କହିଦେ, ବାଏ କହିଦେ, ବାଏ।